सुको टिकिलो सुको टिकिलो अरे सुको तोर कौन है चिकिलो मोटा पूरा हाड्डी भरी करिछु तमे सिना दी चारि दिन थरे आसी कहूच सुकुटी बोली एले मो अवस्था एपटु कोन होची तमे जानिछ कौन होची डार्लिंग होची होची ताको बंद कर दे ओ मनर पुरा किछि होची मो पाइला आउ का पाई किलो केवल तम पाई मारी देला लो मो सुको किलो आई लव यू ससुरा टेकनो मानती एटाकू आसुनी तो आसुनी कोन बा डेली 4-5 थर आसुची भाग्य भलो एको पाटुटा अछि बोली मु रखिया पाई जाउची नले मते मारी दे अबे छोड़ा कौन सोते सास में मो सुकु को हैरान करिवो सोनार मुंडो खाटी गांडू बुले सहित घुंटी देवी से मते चिनिबो एते आउ गरम होनी मो नले फाटी जीवो तमे एटी काई कि आसो सीधा सीधा कहू न आलो सुकु मते सही कथा कहछ अरे तोते न देखिले मु बंची पारेनी लो तो लंका हेले मनला तू फुटण हेले मो ताल तू मो साग हेले मो मसला लिंगा भाई आई लव यू तो बिना मो कहानी होता तो गुनार तुलसी मु खुली देले तू ही तू ओ डार्लिंग चुलु बुली चेहरा तोर कोला मते पाइया छोटा मिडा प्रेम रे तोर आगे भारी कोडिया कुलु कुलु चेहरा तोर कोला मते पाइया छोटा मिडा प्रेम रे तोर कोला मते पाइया तोर पाई कोई परू ही सारा राती हुए तोते गेल करिबी हौले हौले रंगवती हुए मथाती तोते गेल करिबी हौले हौले रंगवती गुलु गुलु चेहरा तोर बोला बोला बाईया छोटा मोटा प्रेम रे तोर लगे भारी बढ़िया गुलु गुलु चेहरा तोर बोला मते पाइया छोटा मोटा प्रेम रे तोर लगे भारी बढ़िया
মতে এই দিবি রঙিলা চুলু বলি চেহারা কর চুলু বলি নখরা কর গোলা মতে খাইলা চুমা গড়ে দেইতা মতে এই দিবি রঙিলা ছুঁই দেলে তোর দেওটা মোর তাই তাতি ধক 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 হুয়ে মাথাতি মতে গেল করিবি হলে হলে রঙ্গবতী ধক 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 হুয়ে মাথাতি মতে গেল করিবি হলে হলে রঙ্গবতী মতে গেল করিবি হলে হলে রঙ্গবতী सुकुटी गेला आलो ए सुकुटी मु आसी जाईची तो रसिकिया टेक्नो महांती तू पूरा कहिथिलु मो सहित हेबाकू मु पूरा रेडी रे आसीची आलो ए सुकुटी आ कपाट खोलिबु ना मु भांगी এই দেখিলো সে বুড়া ষণ্ড পৌঁছি গলানি এবে আমি কোন করিবা মতে শাড়ি কোনা গোটে দেলু यो आलो ए सुकुटी तू कोन करचुलो एते लेट करचु आ कपाट खोलिबु ना मु भांगी तू बाड़ी पटे देई साइड मारी के पड़ा ए सुकु माय डार्लिंग कपाट खोलिबु ना मु भांगी आ जल्दी खोले ए सुकुटी कपाट खोले खोले जल्दी खोले सुकुटी माय डार्लिंग जाऊची जाऊची आ जल्दी कपाट खोल आलो सुकुटी भल लागुच आलो ए सुकुटी तोर कपाट खोलिवार काईकी लेट
লেট কলু ତମେ ଭାରି ଦୁଷ୍ଟ କଲିଦେବ ସାଙ୍ଗେ ସାଙ୍ଗେ ପଶିଯିବ ଆଲୋ ଏ ତେଣୁ ମୁଁ ସୁକୁ- ଡେରି କଲି ନା ଆଲୋ ଏ ସୁକୁଟି ସେଇଟା ହେଲା ମୋର ଗୋଟେ ଖରାପ ଅଭ୍ୟାସ ଯେମିତି କପାଟ ଖୋଲିବ ମୁଁ ସେମିତି ପଶିଯିବି ସେଇଟା ମୋର ଗୋଟେ ଅଭ୍ୟାସ ସୁକୁଟି ଆଲୋ ଏ ସୁକୁଟି ସୁକୁଟି କିଲୋ এইটি হে বেশি রাগি যাইছ ମୁଁ ଏତେ କଷ୍ଟ କରି ଆସିଛି ତମକୁ ବାହା ହେବି ମୋ ଦୁଇଟା ଗାଲରେ ଦୁଇଟା ଚୁମା ମାର ଆସ ମୋ ଦେହକୁ ପୁରା ଥଣ୍ଡା କରିଦିଅ ଆସ ସୁକୁଟି ଆସ ଆସ ତମେ ଆଖି ବନ୍ଦ କର ମୁଁ ମୁଁ ଯାଉଛି ଆଖି ବନ୍ଦ କରିଦେଲି ଆସ ତମେ ବନ୍ଦ କଲ ସୁକୁଟି ନା? ମୋ ଗାଲରେ ଦୁଇଟା ଚୁମା ମାର ଆଲୋ ଏ ସୁକୁଟି ଏ ସୁକୁଟି କିଲୋ ତୋର କେବେଠୁ ନିଶ ଦାଢ଼ି ଉଠିଲାଣି ଆଗରୁ ତ ନିଶ ଦାଢ଼ି ନଥିଲା ତ ଚୁମା ମାରିଲାଠୁ ମୋ କାଣ୍ଟା କାଣ୍ଟା ଭଳିଆ ଲାଗିଲା ସେମିତି କହିଲେ ମୁଁ କାନ୍ଦିବି କାନ୍ଦେନା ଲୋ କାନ୍ଦେନା ମୁଁ ତତେ ଗୋଟେ ଚୁମା ଦେବି ତାପରେ ତୁ କାନ୍ଦିବାଟା ବନ୍ଦ କରିବୁ ଆମ ସୁକୁଟି তুই কেবে କଣ ଦେଖିକି ଚିହ୍ନି ପାରୁନୁ ଚଷମା ଲଗାଇକି ଦେଖବେ ଏବେ ଶୋଳା ଲିଙ୍ଗା ତୁ ଏଇଠି କାହିଁକି ଆସିଛୁ ବେ ତୁ ଯୋଉଥିପାଇଁ ଆସିଛୁ ମୁଁ ବି ସେଇଥିପାଇଁ ଆସିବେ ଆବେ ଶୋଳା ମୁଁ ସୁକୁଟି ଜାଗାରେ ତୁ ଶୋଳା ସୁକୁଟା ହେଇ ଆସିଛୁ ଏଇଠି ଏବେ ଶୋଳା ଲିଙ୍ଗା ଶୋଳା ମୁଁ ଏମିତି ପ୍ରେମ କରି ତାକୁ ମୁଁ ଏତେ କଷ୍ଟରେ ମୁଁ ପଟାଇଥିଲି ତୁ ଶୋଳା ଏଇଠି ମାଡି ବସିଲୁ କି ବେ ଆଲୋ ଏ ଶୋଳା ଲିଙ୍ଗା ତ ଝାଲ ଏମିତି ଛড়େଇ ଆଉ ଜୀବନରେ ତୋର ଏମିତି ଝାଲ ବାହାରିବନି ଆଉ ସୁକୁଟି ଜାଗାରେ ମୁଁ ତାକୁ କେତେ କଷ୍ଟରେ ମୁଁ ବାହା ହେବି ବୋଲି ମୁଁ ବ୍ରାହ୍ମଣ ରେଡି କରିଛି କେତେ ଟଙ୍କା ଖର୍ଚ୍ଚ କରିଛି ଶଳା ତୁ ଆସି ଏଠି ଏଣ୍ଟ୍ରି ମାରିଛୁ ଆଉ ଶୁଣ ଦେଖିଲ ସୁକୋଜି ସହିତ ଉପର ବେଳାରେ ଗୁପ୍ତ ଅବସ୍ଥାରେ ପୁରପୁସ ହେଇଯିବ ନା ଆବେ ଲିଙ୍ଗା ତ ଗୁପ୍ତା ବସକୁ ଡାଇରେକ୍ଟ ମୁଁ ପଞ୍ଚର କରିବେ ମୋ ସୁକୁଟିକୁ କେମିତି ନେବୁ ମୁଁ ଶଳା ଦେଖିବି ବେ କଣ ବେ ମତେ ବିଲେଇ ବୋଲି ଭାବୁଛୁ କି ବେ ତ ହାଉ ଗୋଟେ ଗୋଡକୁ କେମ୍ପା ନ କରିଛି ତାହେଲେ ମତେ ଚିହ୍ନିବୁ ବେ ଏବେ ତୋର ଶକ୍ତି କେତେ ମୋର ଶକ୍ତି କେତେ ସୁକୁଟିକି ନେବା ଆଗରୁ ମୋ ସହିତ ଯୁଦ୍ଧ କରିବାକୁ ପଡିବ ବେ ତ ହାଉ ଗୋଟେ ଗୋଡ ଭେଙ୍କା ହେଇଛି ବେ ଆବେ ତ ଆଉ ଗୋଟେ ଗୋଡକୁ ଭଙ୍କା ନ କରିଛି ତାହେଲେ ମତେ ଚିହ୍ନିବୁ ବେ ଟେକନ ମହାନ୍ତି ଆଜି ଶଳା ଲିଙ୍ଗାକୁ ତ ନିଶକୁ ଏମିତି କାଟି ତତେ କିଏ ଚିହ୍ନି ପାରିବେନି ରେ ତୋର ବେ ସେ ଚୁଟିଟା ମୁଁ ନ କାଟିଛି ତାହେଲେ ମୁଁ ନୁହେଁ ବେ ଲିଙ୍ଗା ନୁହେଁ ତାହେଲେ ରେଡି হবে ରେଡି ହ ବେ ମୁଁ ବି ରେଡି ହଉଛି କେମିତି ଭାଙ୍ଗୁଛି ଦେଖିବୁ ବେ
ଏବେ ଶଳାଲିକା ତୁ ଯେମିତି କହିଲୁ ଶଳା ମୋ ଗୋଡ଼କୁ ପୁରା ମୋଡ଼ିଦେଲୁ ବେ ମୁଁ ଶଳାକୁ ଛାଡ଼ିବିନି ମୁଁ ବି କମ୍ ଲୋକ ନୁହେଁ ବେ ଭବାନୀ ଶଙ୍କର ମନ୍ତ୍ରୀର ପିଏ ମୁଁ ଛାଡ଼ିବିନି ବେ ତତେ ତାର ପିଏ ଆସୁଛି ବେ ଶଳାଲିଙ୍ଗା ମୁଁ ଛାଡ଼ିବିନି